କେଭି ସିଂଦେଓ ହିଁ ଏକା ନାଟ କରୁଛି ହେଲା, କହି ନା, ପୁରା ଚାଷୀ ସମାଜକେ ପୁରା ଅପମାନ ଯାହା ଗୁଣ୍ଡାଗିରି କରୁଛି। ମୂଷା ଭଲିଆ ହେଇକିରି ଯେନ୍ ଇ ବାଘ ମାନଙ୍କର ଶିକାର କର, କେବେ ବିଲେଇ ଏକା ନାଇଁ। ସରକାର ଚାଲଲାନ, ମାନେ ଅପମାନ ହେଇ ଆସିଛନ୍। ଧନୁଯାତ୍ରାରେ ନଟଙ୍ଗୀ କରୁଛନ୍ ବୋଲି ନଟଙ୍ଗୀ ଚାଷୀ ନାଇଁ କରବା। ନଟଙ୍ଗୀ ଆପଣ 10-10 ଲକ୍ଷ, 15-15 ଲକ୍ଷ ବଟି ନଉଛନ୍, ଆପଣଙ୍କର ଦମ ନାଇଁ ନ ଗା। ଆପଣ ଡିଲ୍ ପିସି ମିଟିଂ କରୁଛନ୍, ଇଟା ଚାଷୀକେ ହଇରାଣ ହିଁ କରୁଛନ୍ ଆପଣ, ସିଧା କଥା। ମୋର୍ ମା ମାଏଟ୍ କାନ୍ଦୁଛେ, ସିଧା ସିଧା କଥା। କେଭି ସିଂଦେଓ ହିଁ ଏକା ନାଟ କରୁଛି ହେଲା, ଚାଷୀମାନଙ୍କୁ ନଟଙ୍ଗୀ କହି ନା, ପୁରା ଚାଷୀ ସମାଜକେ ପୁରା ଅପମାନ କରିଛେ। ଯେନ୍ ଦିନ ଆମେ ଆମ୍ନା ସାମ୍ନା ହେଇଯିମୁ, ହେ ଦିନ କାଲି ମାଡ଼ର ଇଟା ଚେତାବନୀ ଦଉଛେ, କାଲି ମାଡ଼ ହେବା। ଇଟା କଣ୍ଟାମାଲିଆ ପିଲା କହୁଛେ। ଆଇଲା 3 ବର୍ଷ ଯାହା ରାଜ କରୁଛନ୍ କରୁନ୍, ଯାହା ଗୁଣ୍ଡାଗିରି କରୁଛନ୍ କରୁନ୍, ଆଇଲା 3 ବର୍ଷ ସରକାର ହିଁ ବଦଲେଇ ଦେମୁ, ଇଟା ପୁରା ମୁଇଁ କହୁଛେ। ଆଉ କେଭି ସିଂଦେଓ ଆଜ୍ଞା, ଆପଣ ଯେନ୍ ଚାଷୀମାନଙ୍କୁ ଯେନ୍ ହେ ପୁଲିସମାନଙ୍କୁ ଲଗେଇକିରି ଆରେଷ୍ଟ କରଉଛନ୍ ଆର୍ ଡରଉଛନ୍ ଯେନ୍, ହେ ପୁଲିସ ମାନେ ଯେନ୍ ମୂଷା ଭଲିଆ ହେଇକିରି ଯେନ୍ ଇ ବାଘ ମାନଙ୍କର ଶିକାର କରମି ବୋଲିଛନ୍, ହେ ମୂଷା ମାନେ ତ କେବେ ବିଲେଇ ଏକା ନାଇଁ ଦେଖିଥିବେ। ଇଟା ମୁଇଁ କହିଦଉଛେଁ ଆପଣଙ୍କୁ, ଆଜି ତକ୍ ଯେତେ ଦିନ ତକ୍ ବି ବିଜେପି ସରକାର ଚାଲଲାନ, ସବୁବେଲେ ଚାଷୀମାନେ ଅପମାନ ହେଇ ଆସିଛନ୍। କେତେବେଲେ କେନ୍ କାର୍ ଧାନ୍ ନାଇଁ ଉଠି, କେତେବେଲେ କେନ୍ ଚାଷୀର ଧାନ୍ ନଷ୍ଟ ହେଇଯାଇ, ସେ ଜାଗାରେ ତାହାକେ କ୍ଷତିପୂରଣ ନାଇଁ ଦେଇ। ତ ଇ ଭଳିଆ ଯେନ୍ ମନ୍ତବ୍ୟ ମାନେ ଦଉଛନ୍, ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରାରେ ନଟଙ୍ଗୀ କରୁଛନ୍ ବୋଲି, ନଟଙ୍ଗୀ ଚାଷୀ ନାଇଁ କରବା, ନଟଙ୍ଗୀ ଆପଣ କରୁଛନ୍। 10-10 ଲକ୍ଷ, 15-15 ଲକ୍ଷ ବଟି ନଉଛନ୍ ମିଲର ମାନଙ୍କରନୁ। ଇଟା ପୁରା ନିରା ସତ୍ୟ ଆଏ, ହେଲା। ଇଟା ଆମେ ଚେତାବନୀ ଦଉଛୁଁ, ଯେନ୍ ଦିନ ଆମ୍ନା ସାମ୍ନା ହେମୁ ଆପଣଙ୍କର ସାଙ୍ଗେ, ହେଦିନ କାଲି ମାଡ଼ ହେବା। ଇଟା ପୁରା ଚେତାବନୀ, ଇଟା ପୁରା। ଦେଖୁନ୍, ଆଉ ଗୁଟେ କଥା ବି, ମିଲର ମାନେ ଯେନ୍ ଷ୍ଟ୍ରାଇକ୍ କରିଛନ୍ ବୋଲି କହୁଛନ୍ ସରକାର, ସରକାରରେ ତ ଆପଣ ଅଛନ୍। ଆପଣ ଯଦି ମିଲରକେ ନିଜର ହାତେ ନାଇଁ ରଖିପାରବାର୍, ଆପଣଙ୍କର ଦମ୍ ନାଇଁ ନ ଗା, ପହେଲା କଥା। ଆର୍ 2 ନମ୍ବର କଥା, ମିଲର ମାନଙ୍କର ସାଙ୍ଗେ ଯେନ୍ ଆପଣମାନଙ୍କର ବିଧାୟକ ହଉ, ଆପଣଙ୍କର ସରକାର ହଉ, ମିଶିକରି ଯେନ୍ ଗୁଟେ ମଧୁଚନ୍ଦ୍ରିକା କରିଛନ୍, ଆଉ ଚାଷୀକେ ହଇରାଣ କରୁଛନ୍, ଆର୍ ଧାନ୍ ନାଇଁ ଉଠାବାର୍‌କେ, ଯେତେବେଲେ ଡିଏଲପିସି ମିଟିଂ ଚାଲସି, ହେତେବେଲେ ଚାଷୀମାନଙ୍କୁ ଭିତରକେ ନାଇଁ ଛାଡ଼ିକିରି ସେ ଭିତରେ କେତେ କିଏ କେତେ କେଜି କେନ୍ ଡିଷ୍ଟ୍ରିକ୍ଟରେ କଟା ଛଟା ହେବା, କଟନୀ ଛଟନୀ, ସେଟାକେ ଫିକ୍ସ କରସନ୍। ଡିଏଲପିସି ଜାଗାରେ ଆପଣ ଡିଲ୍ ପିସି ମିଟିଂ କରୁଛନ୍। ଇଟା ଗୁଟେ ନାଟ କରୁଛନ୍, ଆର୍ ଅଲଗା କିଛି ନାଇଁ। ଚାଷୀକେ ହଇରାଣ ହିଁ କରୁଛନ୍ ଆପଣ, ସିଧା କଥା। ଆଇଲା ଦିନକେ ଜୋରଦାର ଆନ୍ଦୋଳନ ହେବା, ଆପଣ ରେଡ଼ି ଥାଉନ୍, ପୁଲିସ ଗାଡ଼ି ସମ୍ଭଲେଇକିରି ଥାଉନ୍, ଜେଲ୍ ଯିବାର୍ ଲାଗି ରେଡ଼ି ଅଛନ୍। ସତ୍ କହେସି, ସତ୍ ଦେଖାସି, ସୁଖେ ଦୁଃଖେ, ଦୁଃଖେ ସୁଖେ ସାଥେ ଥିସି। ସମ୍ବଲପୁରୀ।